Hello my dear friend, welcome କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଶା କରୁଛେଁ ଆପଣମାନେ ବହୁତ ହି ବଢ଼ିଆରେ ଥିବେ ଆଉ ମୁଇଁ ବି ବହୁତ ହି ଭଲରେ ଅଛେଁ। ଠିକ୍ ଅଛେ, ତ ଯେନ୍‌ମାନେ 2024ରେ ସିଟି ଏଣ୍ଟ୍ରାନ୍ସ ଆପ୍ଲାଏ କରିଛ, ତ ସେମାନଙ୍କର୍ ଲାଗି ବହୁତ ହି ଇମ୍ପୋର୍ଟାଣ୍ଟ ଭିଡ଼ିଓ ଅଛେ ଇଟା। କାରଣ 2024ରେ ଯେନ୍‌ମାନେ ସିଟି ଆପ୍ଲାଏ କରିଛ, ତାର୍ ସିଲାବସ୍ ରିଗାର୍ଡ଼ିଂ ଆଜିଟା ଭିଡ଼ିଓ ବନା ହଉଛେ। ଠିକ୍ ଅଛେ, ତ ଦେଖ, ଯେନ୍ ସିଟି ଏଣ୍ଟ୍ରାନ୍ସ ବା DELED course ଯେନ୍‌ଟା କି 2 ବର୍ଷକିଆ ରହେସି, ଯେନ୍‌ଟା କି ଆପଣମାନଙ୍କୁ ଏଣ୍ଟ୍ରାନ୍ସ ଥ୍ରୋରୁ ଆଡ଼ମିସନ୍ ହେସି। ତାପରେ ଏହି ଏଣ୍ଟ୍ରାନ୍ସ ଯେନ୍‌ଟା କି 90 ମାର୍କ ବା 90ଟା କ୍ୱେଶ୍ଚିନ୍ ପଚରାସି ସିଟି ଏଣ୍ଟ୍ରାନ୍ସରେ, ଯେନ୍‌ଟା କି ଦୁଇ ଭାଗରେ ବିଭକ୍ତ ଅଛେ। ଗୋଟେ ସେକ୍ସନରେ 30 ମାର୍କ ଲେଖା ପଚରାବା, ଆଉ ଗୋଟେ ସେକ୍ସନରେ 60 ମାର୍କ ଲେଖା କ୍ୱେଶ୍ଚିନ୍ ପଚରାବା। ଠିକ୍ ଅଛେ, ତ ଏହି 30 ମାର୍କ ଆଉ 60 ମାର୍କରେ କେନ୍ କେନ୍ ଟପିକ୍‌ରେ କେତେ କେତେ ମାର୍କ ଲେଖା କ୍ୱେଶ୍ଚିନ୍ ଆସ୍‌ବା, ଆମେ ସେଇଟା ଦେଖମା। ଠିକ୍ ଅଛେ, ତ ଦେଖ ପିଲାମାନେ, ପେପର୍ 1 ବା ଯେନ୍‌ଟା କି 30 ମାର୍କରେ ଯେନ୍‌ଟା ଆମେ ଦେଖୁଛୁଁ ସେକ୍ସନ୍ 1, ଯେନ୍‌ଟା କି ଚାରଟା ପାର୍ଟରେ ଆଏସି। ପହଲାଟା ହେଉଛି ଇଂଲିଶ ଲାଙ୍ଗୁଏଜ୍, ଯେନ୍‌ଟା କି 10ଟା କ୍ୱେଶ୍ଚିନ୍ ପଚରାବା, 10 ମାର୍କ ଆସ୍‌ବା ଏଥିରେ। ତାପରେ 2 ନମ୍ବରରେ ଯେନ୍‌ଟା କି ଏଜୁକେସନ୍ ଆଉ ଜେନେରାଲ୍ ଆୱାରନେସ୍, ଏଥିରୁ ପାଞ୍ଚଟା କ୍ୱେଶ୍ଚିନ୍ ପଚରାବା 5 ମାର୍କର ଲାଗି। ତାପରେ 3 ନମ୍ବରରେ ଯେନ୍‌ଟା ରିଜନିଂ ଅଛେ, ରିଜନିଂରେ ପାଞ୍ଚଟା କ୍ୱେଶ୍ଚିନ୍ ପଚରାବା 5 ମାର୍କ ଲାଗି। ଆଉ 4 ନମ୍ବରରେ ଯେନ୍‌ଟା କି ଟିଚିଂ ଏପ୍ଟିଟ୍ୟୁଡ୍, 10ଟା କ୍ୱେଶ୍ଚିନ୍ ରହିଛେ, 10 ମାର୍କ ଲେଖା ପଚରାବା। ତ ସବୁକୁ ମିଶେଇ ଦେଲା ପରେ ପହଲା ସେକ୍ସନରେ 30ଟା କ୍ୱେଶ୍ଚିନ୍‌ରୁ 30 ମାର୍କ ପଚରାବା। ଠିକ୍ ଅଛେ ପିଲାମାନେ। ତାପରେ ପେପର୍ 2କେ ଦେଖ, ପେପର୍ 2 ମାନେ ସେକ୍ସନ୍ 2କେ ଦେଖ, ଯେନ୍‌ଟା କି ରହିଛେ ଦେଖ, ଠିକ୍ ଅଛେ, ସେକ୍ସନ୍ 2କେ ଦେଖ। ଦେଖ, ପହଲା ଯେନ୍‌ଟା କି ନିଜେ ସବଜେକ୍ଟ ଚୁଜ୍ କରବ ପହଲାଟା, ଯେନ୍‌ଟା କି ଆପଣମାନେ ଓଡ଼ିଆରେ ଦେବାକେ ଚାହୁଁଛ, ନା ତେଲୁଗୁ ଭାଷାରେ ଦେବାକେ ଚାହୁଁଛ, ଉର୍ଦ୍ଦୁ ଭାଷାକେ ଦେବାକେ ଚାହୁଁଛ, ନା କିଛି ଅନ୍ୟ ଭାଷା। ତ ଓଡ଼ିଆ ପିଲା ମ୍ୟାକ୍ସିମମ୍ ଓଡ଼ିଆ ହିଁ ଦେବ, ଠିକ୍ ଅଛେ। ଓଡ଼ିଆରୁ ଆପଣମାନକେ 15ଟା କ୍ୱେଶ୍ଚିନ୍ ପଚରାବା, 15 ମାର୍କ ଲେଖାଏ, ଠିକ୍ ଅଛେ। ଆଉ 2 ନମ୍ବରରେ ଯେନ୍‌ଟା କି ମ୍ୟାଥମେଟିକ୍ସ ବା ବୀଜଗଣିତରଟା 15ଟା କ୍ୱେଶ୍ଚିନ୍, 15 ମାର୍କର ଲାଗି। ତାପରେ ସୋସିଆଲ୍ ସାଇନ୍ସ, ସୋସିଆଲ୍ ସାଇନ୍ସରୁ 15ଟା କ୍ୱେଶ୍ଚିନ୍, 15 ମାର୍କ ଲାଗି। ଆଉ ସାଇନ୍ସ ଯେନ୍‌ଟା କି, ଠିକ୍ ଅଛେ, ସାଇନ୍ସର 15ଟା କ୍ୱେଶ୍ଚିନ୍, 15 ମାର୍କ ଲାଗି। ତ ସବୁ ମିଶେଇ କରି ଏଇଟା ହେଇଗଲା 60 ମାର୍କ, ଠିକ୍ ଅଛେ। ପେପର୍ 1ରୁ ପଚରାବା 30 ମାର୍କ, ଆଉ ଇଥିରୁ ପଚରାବା 60 ମାର୍କ। ମିଶେଇ ଦେଲା ପରେ କେତେ ହେଇଗଲା? 90 ମାର୍କ ଟୋଟାଲ୍ ହଉଛେ। ତ ଆମେ ଇହାଦେ ଇତାର ଡିଟେଲ୍ସ ସିଲାବସ୍‌କୁ ଦେଖମା, ଠିକ୍ ଅଛେ। ତ ଦେଖ ପିଲାମାନେ, ଇଂଲିଶରୁ ଦେଖ, ଇଂଲିଶରୁ କାଁ କାଣା ପଢ଼ବାକେ ପଡ଼ବା ଆପଣକେ? ପହଲା ହେବା କମ୍ପ୍ରେହେନ୍ସନ୍। କମ୍ପ୍ରେହେନ୍ସନ୍ ମାନେ ଯେନ୍‌ଟା କି ଇଂଲିଶ ପ୍ୟାସେଜ୍, ଠିକ୍ ଅଛେ, ଭୋକାବୁଲାରୀ ଆଉ ତାର୍ ବ୍ୟବହାର ମାନେ ଆମେ ତାର୍ ପଢ଼ବାକେ ପଡ଼ବା ପିଲାମାନେ। ତାପରେ 2 ନମ୍ବରରେ ଯେନ୍‌ଟା ଥିଲା, ଏଜୁକେସନ୍ ଆଉ ଜେନେରାଲ୍ ଆୱାରନେସ୍‌ରେ ଦେଖ, ଏଭ୍ରିଡେ ସାଇନ୍ସ ପଢ଼ବାକେ ପଡ଼ବା, ପଲିଟିକାଲ୍ ସିଷ୍ଟମ୍ ଆଣ୍ଡ ଏଭଲ୍ୟୁସନ୍ ପଢ଼ବାକେ ପଡ଼ବା, ଜେନେରାଲ୍ ଇନଫରମେସନ୍, ଏଜୁକେସନ୍ କମିଶନ୍ ଆଉ କମିଟି, ତାପରେ ନ୍ୟୁ ଏଜୁକେସନ୍ ଇନିସିଏଟିଭ୍ ଆଉ ଏଜୁକେସନ୍ ଅର୍ଗାନାଇଜେସନ୍ ମାନେ ପଢ଼ବାକେ ପଡ଼ବା। ତାପରେ ରିଜନିଂରେ ଦେଖ, ଲଜିକାଲ୍ ରିଜନିଂ ଆଉ ଏନାଲିଟିକାଲ୍ ରିଜନିଂ, ଠିକ୍ ଅଛେ। ତାପରେ ଟିଚିଂ ଏପ୍ଟିଟ୍ୟୁଡ୍‌ରେ ଦେଖ, ଟିଚିଂ ଏପ୍ଟିଟ୍ୟୁଡ୍‌ରେ ଯେନ୍‌ଟା କି solving problem of education context, ତାପରେ managing classroom and learning, learner and learning related issue, ତାପରେ ଗୋଲ୍ସ ଅଫ୍ ଏଜୁକେସନ୍, ତାପରେ role of various agency and organization in management education, ତାପରେ issue related to teaching learning strategies, ଠିକ୍ ଅଛେ। ଇଟା ହେଲା 30 ମାର୍କରଟା, ଯେନ୍‌ଟା କି ଡିଟେଲ୍ ସିଲାବସ୍ ପେପର୍ ସେକ୍ସନ୍ 1ରଟା। ତାପରେ ଆମେ ସେକ୍ସନ୍ 2କେ ଦେଖମା, ଠିକ୍ ଅଛେ। ସେକ୍ସନ୍ 2କେ ଦେଖ, ସେକ୍ସନ୍ 2କେ ଦେଖ। ଯେତେବେଲେ ଆପଣମାନେ ଏଥିରେ ସବଜେକ୍ଟ ଚୁଜ୍ କରବେ, ଯେନ୍ତା କି ଓଡ଼ିଆ, ତେଲୁଗୁ, ସବକର୍ ଲାଗି ଇଟା ସମାନ। ଆର୍ଟସ୍, କମର୍ସ, ସାଇନ୍ସ, ସବକର୍ ଲାଗି ଇ ସିଲାବସ୍‌ଟା ହିଁ ଗୁଟେ ହେ, ଠିକ୍ ଅଛେ। ତ ଯେନ୍ଟା ବି ପଢ଼ବ, ସବୁ ଲୋକ୍ ଗୁଟେ ହିଁ ପଢ଼ବ। ତ ଯେନ୍ତା କି ଦେଖ, ଓଡ଼ିଆରେ ହେଇଗଲା ଓଡ଼ିଆର ଧ୍ୱନି ଆଉ ଶବ୍ଦ, ଧ୍ୱନି ଆଉ ଶବ୍ଦ। ତାପରେ ପାର୍ଟ ଅଫ୍ ସ୍ପିଚ୍, ଯେନ୍ଟା କି ରହେବା, ନାଉନ୍ ରହେବା, ଏଡଜେକ୍ଟିଭ୍‌ର ହେବା, ତାପରେ ଭାର୍ବର ହେବା ପାର୍ଟ ଅଫ୍ ସ୍ପିଚ୍‌ରେ। ତାପରେ ଡେରିଭେସନ୍ ଅଫ୍ ୱାର୍ଡ଼, ଠିକ୍ ଅଛେ। ତାପରେ ଫର୍ମେସନ୍ ଅଫ୍ ୱାର୍ଡ଼, ଏଥିରେ ଆସିଯିବା ୟୁଜିଂ ପ୍ରେଫିକ୍ସ ଆଣ୍ଡ ସଫିକ୍ସ। ଆଉ ଆର୍ କାଣା ରହେବା? ସିନୋନିମ୍ସ ଆଣ୍ଡ ଏଣ୍ଟୋନିମ୍ସ, ମାନେ ସମାନାର୍ଥିକ ଶବ୍ଦ ଆଉ ବିପରୀତକ ଶବ୍ଦ, ଠିକ୍ ଅଛେ। ତାପରେ ଇଡିଅମ୍ସ ହେଇଯିବା। ତାପରେ ମ୍ୟାଥମେଟିକ୍ସରେ ଦେଖ, HCF and LCM, ଲସାଗୁ ଗସାଗୁ, ତାପରେ ସ୍କୋୟାର ଆଣ୍ଡ ସ୍କୋୟାର ରୁଟ୍, ଯେନ୍ଟା କି ବର୍ଗମୂଳର, ତାପରେ ପରସେଣ୍ଟେଜ୍, it's application, ଯେନ୍ଟା କି ରହିଯିବା ତମର ପ୍ରଫିଟ୍ ଲସ୍, ତାପରେ ସିମ୍ପଲ୍ କମ୍ପାଉଣ୍ଡ ଇଣ୍ଟରେଷ୍ଟ ହେଇଯିବା, ତାପରେ ରେସିଓ ଆଣ୍ଡ ପ୍ରପୋର୍ସନ୍, ତାପରେ ଦେଖ linear algebra, equation and their solution, ତାପରେ ଦେଖ ତଲକୁ set, its elements, operation on set, ସେଟ୍‌ର ଗୋଟେ ପଚରାବା। ତାପରେ ବେସିକ୍ ଜିଓମେଟ୍ରିର କନସେପ୍ଟଟେ, ତାପରେ ଜିଓମେଟ୍ରି ଅଫ୍ ଟ୍ରାଇଙ୍ଗଲ୍, ଠିକ୍ ଅଛି। ଦେଖ, କ୍ୱାଡ୍ରିଲେଟରାଲ୍ ଆଣ୍ଡ ତାର ସାଇକଲ୍ସ, ଠିକ୍ ଅଛି। ଇହାଦେ ଆମେ ସୋସିଆଲ ସାଇନ୍ସର ସିଲାବସ୍‌କେ ଦେଖମା। ଦେଖ, ସୋସିଆଲ ସାଇନ୍ସର ଦେଖ, ଇହାଦେ ଟିକେ ବଡ଼ କରିଦେସିନ୍ ଟିକେ। ହଁ, ଦେଖ, ସୋସିଆଲ ସାଇନ୍ସକେ ଦେଖ। ଇହାଦେ ସୋସିଆଲ ସାଇନ୍ସରେ ପଢ଼ମା ଆମେ, ଷ୍ଟୋନ୍ ଏଜ୍ ପଢ଼ମା, ତାପରେ ବେଦିକ ଏଜ୍ ପଢ଼ମା, ତାପରେ ମେଡିଏଭାଲ ଏଜ୍‌କୁ ପଢ଼ମା, ତାପରେ ଦେଖ stages of freedom movement in India ପଢ଼ମା। ତାପରେ ପଲିଟିରୁ କାଣା ପଢ଼ମା ବା ରାଜନୀତି ବିଜ୍ଞାନରୁ ଦେଖ, ଇଣ୍ଡିଆନ୍ କନଷ୍ଟିଟ୍ୟୁସନର ଫିଚର୍ସ ପଢ଼ମା, ତାପରେ governance system in India, local self government ପଢ଼ମା, ଷ୍ଟେଟ୍ ଗଭର୍ନମେଣ୍ଟ ପଢ଼ମା, ସେଣ୍ଟ୍ରାଲ ଗଭର୍ନମେଣ୍ଟ ପଢ଼ମା, ଠିକ୍ ଅଛି। ତାପରେ ଜିଓଗ୍ରାଫିର ଦେଖ, ଆର୍ଥ ଆଣ୍ଡ it's structure, ଆର୍ ତାର୍ ଲଙ୍ଗିଟ୍ୟୁଡ୍ ଆଉ ଲାଟିଟ୍ୟୁଡ୍‌କୁ ପଢ଼ମା। ତାପରେ କ୍ଲାଇମେଟ୍ ଆଣ୍ଡ ଆଟମୋସ୍ଫିୟର ପଢ଼ମା, conservation of natural resources and environmental preservation and protection ପଢ଼ମା, ଠିକ୍ ଅଛି। ମାନେ ଏଥିରେ ସୋସିଆଲ ସାଇନ୍ସରେ ଆସିଯିବା ହିଷ୍ଟ୍ରି, ତାପରେ ପଲିଟିକାଲ ସାଇନ୍ସ ଆଉ ଜିଓଗ୍ରାଫି ଆସିଯିବା, ଠିକ୍ ଅଛି। ତାପରେ ଦେଖ ସାଇନ୍ସରେ ଯେନ୍ଟା କି life science and physical science, ଠିକ୍ ଅଛି। ତ ଏଥିରେ ଆସବା different state and characteristic of matter, ତାପରେ କେମିକାଲ ରିଏକ୍ସନ୍, ତାପରେ force, energy, motion, plant cell and animal cells, structure and adaptation in plant, ଆଉ ଲାଷ୍ଟରେ ରହେବା ମାଇକ୍ରୋ ଅର୍ଗାନିଜିମ୍, ଠିକ୍ ଅଛି। ତ ଇଟା ପୁରା ଡିଟେଲ୍ ସିଲାବସ୍ ହଉଛେ ତମରଟା, ଠିକ୍ ଅଛି। ଦେଖ ପିଲାମାନେ, ଇଟା ଥିଲା ବହୁ, ଇଟା ତମର ସିଲାବସ୍, ସିଟି ଏଣ୍ଟ୍ରାନ୍ସ ସିଲାବସ୍, ସିଟି ଏକ୍ଜାମ୍‌ର ଏକ୍ଜାମ୍ ସିଲାବସ୍ 2024ର, ଠିକ୍ ଅଛି। ତ ଆପଣମାନଙ୍କୁ କାଣା କରବା ଅଛି କି ଏହି ସିଲାବସ୍‌ର ହିଁ ଆପଣମାନଙ୍କୁ ଫଲୋ କରବାକୁ ପଡ଼ବା। ମୁଇଁ ନିହାତି ଭାବେ ଆଜିଠାରୁ ହିଁ କ୍ଲାସ୍‌ଟା ଆରମ୍ଭ କରିଦଉଛେଁ, ଯେନ୍ଟା କି ଆପଣମାନେ ଭଲ୍ ସ୍କୋର୍ କରିକିନା ସିଟି ଏଣ୍ଟ୍ରାନ୍ସର ସିଟ୍‌ଟେ ଗୋଟେ ପାଇପାରବେ, ଠିକ୍ ଅଛି। ତ କାଣା କରବାକେ ପଡ଼ବା? ପହେଲା ଆପଣଙ୍କୁ ଦେଖ, ସିଟି ଏଣ୍ଟ୍ରାନ୍ସର ପ୍ରିଭିୟସ୍ କ୍ୱେଶ୍ଚିନ୍ ପେପର୍ 5 ବର୍ଷର ଆପଣମାନକେ ସଲ୍ଭ କରବାକେ ପଡ଼ବା, ଠିକ୍ ଅଛି। 5 ଇୟର୍ ଆପଣମାନକୁ ସଲ୍ଭ କରବାକେ ପଡ଼ବା ତାର ପ୍ରିଭିୟସ୍ କ୍ୱେଶ୍ଚିନ୍ ପେପର୍। ତାପରେ କାଣା କରବାକେ ପଡ଼ବା? ଯେନ୍ ସିଲାବସ୍ ଦିଆହେଇଛେ, ସେ ସିଲାବସ୍‌କୁ ନିହାତି ଭାବେ ଦୁଇଥର ଲେଖା କଭର୍ କରିଦେବେ ବା ଥରେ ତ କଭର୍ କଲେ ବି ଆପଣମାନକୁ ବହୁତ ହି ବେନିଫିଟ୍ ହେବା, ଠିକ୍ ଅଛି। ତ ଇଟା ରହେଲା ବହୁତ ହି ଇମ୍ପୋର୍ଟାଣ୍ଟ ଅପଡେଟ୍‌ଟେ, ଯେନ୍ଟାକି ମୁଇଁ ଆପଣକେ ଜଣାଲି, ଠିକ୍ ଅଛି। ତ ଆପଣମାନେ ଯଦି ମୋର୍ ଚ୍ୟାନେଲ୍‌କୁ ନୂଆ ଆଇଛନ୍ ବେଲେ ମୋର୍ ଚ୍ୟାନେଲ୍‌କୁ ସବସ୍କ୍ରାଇବ୍ କରିଦଉନ୍, ଆଉ ଆପଣଙ୍କୁ ଭିଡ଼ିଓ ଭଲ୍ ଲାଗଲା ଭିଡ଼ିଓକୁ ଲାଇକ୍ କରିଦଉନ୍, ଆଉ ଆପଣମାନଙ୍କର ଫ୍ରେଣ୍ଡମାନକୁ ନିହାତି ଭାବେ ସେୟାର କରୁନ୍, ଠିକ୍ ଅଛି। ତ ଆପଣମାନକୁ କିଛି ଜାଣବାର ଅଛେ ବେଲେ କମେଣ୍ଟ ମାଧ୍ୟମରେ ଆପଣମାନେ ପଚରି ପାରବେ। ଭିଡ଼ିଓକୁ ପହଲାରୁ ଲାଷ୍ଟ ତକ୍ ଦେଖିଥିବାର ଲାଗି ଧନ୍ୟବାଦ।